မောဒ ခပ်သိမ်းသော လူတို့ကို ပျော်ပါစေခြင်းအလိုငှာ ပထမ ဒုတိယ တတိယ တစ်ကြိမ် နှစ်ကြိမ် သုံးကြိမ်မြောက်အောင် ဘုရားရတနာ တရားရတနာ သံဃာရတနာ ရတနာမြတ်သုံးပါးတို့ကို အလိုအလျင် အလျင်အမြတ် မြတ်စွာဘုရား၍ ရှိခိုးပူဇော် ဖူးမြော်နိုင်လျှောက် ကြောပါသည်ရှင်ဗျာ။ ကြောရသော ကျိုးအားကြောင့် အပါယ်လေးပါး ကံသုံးပါး ယတ္တိရှစ်ပါး နတ်လူမျိုးငါးပါး ဝိနည်းတရားလေးပါး ပြဿနာတရားငါးပါးတို့မှ ငါခပ်သိမ်း ကင်းလွတ်ငြိမ်းစေတာဖြစ် မြတ်တရား Buddhassa pūjaṃ mahātejavanto, dhammassa pūjaṃ mahāpaññāvanto, saṅghassa pūjaṃ mahābhogavanto. ဗုဒ္ဓ မြတ်စွာဘုရားအား ပူဇော်ပူဇော်ရခြင်းသည် မဟာတေဇဝန္တော ဖြစ်လျက် သံသရာဘဝတိုင်းဘဝတိုင်း၌ ကြီးကျယ်မြင့်မြတ်သော တန်ခိုး ဣဒ္ဓိပတ်နှင့် ပြည့်စုံပါပေ၏။ ဓမ္မဿ တရားတော်မြတ်အား ပူဇော်ပူဇော်ရခြင်းသည် မဟာ